Lu Hti, oh, Lu Ing, Lu Ing Hti. Oi. Oi, oi. 妹。 哦，看啥见的？ Hello, hello. အခုဟိုမှာသွားကြည့်နေတယ်။ မိုင်းဗုံးကွဲနေတဲ့နေရာ ခဏလေးနော်။ ဟိုဘက်ဆေးရုံလိုက်သွားမယ် ကိစ္စမရှိဘူး။ သူတို့ဆေးရုံက ခဏရိုက်လိုက်ဦးမယ်နော်။ အေး အေး ဟုတ်တယ်။ ဒီကရိုက်ပြီးမှ။ Oh my goodness. ဘယ်နားကွဲလဲ အခု။ အခုဘယ်နားမှာလဲ။ ကိစ္စမရှိ ခဏလေး ဒီနား ခဏစောင့်ကြည့်မယ်။ ကုန်းပေါ်ကပစ်မှာ သူတို့က။ အော် ကုန်းပေါ်ကို။ 喂，开始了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 都，开始了都了，开始了，好，谁，那谁？ ကျွန်တော်အကုန်ရပါရဲ့။ ဟာ ရတယ်။ ဟုတ်လား။ ဘုံမှာကြာတာရတယ် ကျွန်တော်။ ဟုတ်လား။ အေး။ ဟုတ်လား။ ခုန တစ်ယောက်သေသွားတယ်လို့ ကြားတယ်။ ခုန ဒီမှာ ရှိတယ်။ ဟုတ်တယ်လား။ မမသိ။ ဆရာမဒီဟိုမှာ နောက်မှာ ရွာသားပဲ ပြောတာ။ အဲ့ဒါလည်း လူရွာသားတွေကြီးပဲ အားလုံး။ နှစ်လုံးတော့ ကျတာ။ ဟိုဘက်က တစ်လုံး၊ ဟိုဘက်က တစ်လုံး၊ ဟိုဘက်က တစ်လုံးတော့။ Hello အေး အခုမှ မို့ တိုက်ပွဲဖြစ်နေတယ်။ ခဏလေး ခဏလေး ဒီမှာ တိုက်ပွဲဖြစ်နေ လူနာတွေနဲ့ ဟို အခု ကြည့်နေတယ်။ ခုန ဗုံးကွဲတဲ့နေရာလေ၊ ဗုံးကွဲတဲ့နေရာမှာ အခု ဟိုဟာ လူနာတွေ ဟို ရောက်နေပြီ။ ခဏ အေး မို့ ဆေးရုံမှာ မို့ အခု ဟိုဟာမှာ ကျွန်တော် အပြင်မှာ ဆေးရုံလာခဲ့တော့မယ်။ ဟိုဟာ အေး အခု ဟို ဗုံးကွဲတဲ့နေရာ ရောက်နေတယ်။ Okay လာခဲ့မယ်၊ လာခဲ့မယ်။ Okay bye bye။ ဆေးရုံကို ရောက်နေတယ်။ ဟုတ်။